ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນນະ. ສະຫວັດດີຕອນ ຕົ້ນໄມ້ມັນໃຫຍ່ແລ້ວພີ່ນ້ອງ ກໍເລີຍຕັດ. ສະຫວັດດີຕອນທ່ຽງນະພີ່ນ້ອງ. ບໍ່ຈັກຊິໃສ່ຝຸ່ນໃນດອກກະຈຽວ ບໍ່ຈັກຊິນີ້ ກະເທີນມາຕັດນີ້ ກໍເລີຍຕັດເອົາກິ່ງມັນໄປຊຳຊະ ຕັດເອົາກິ່ງໄປຊຳພີ່ນ້ອງ ຄັດເອົາກິ່ງໄປຊຳກ່ອນ ຈັ່ງຊິກວາດຖິ້ມ. ເພາະວ່າເສຍດາຍກິ່ງມັນພີ່ນ້ອງ. ຊຳກໍຍັງລອງຜິດລອງຖືກຢູ່ຈ້າ. ບົ້ງກໍລົງພໍບົ້ງ. ທາງພຸ້ນກະຈ້າງເພິ່ນມາອັນເສຍຫຍ້າດອກກະຈຽວ ຂ້ອຍກະເສຍຫຍ້າຕົ້ນໄມ້ ຂ້ອຍໃສ່ຝຸ່ນໃສ່ຝຸ່ຍພີ່ນ້ອງ ແປງເກືອບແລ້ວແລ້ວ. ເຫັນຕົ້ນໄມ້ຍາວເລີຍມາຕັດຊະ ມັນຍາວໂພດ ມັນຊິຄະລຸກະລາດຢູ່ ຕັດເລີຍໄດ້ມາສ້ອມເອົາກິ່ງພີ່ນ້ອງ ສ້ອມເອົາກິ່ງ. ຝັ່ງນັ້ນກະຍາວເບິດເລີຍ. ອັນນີ້ຄືກິ່ງທີ່ເຮົາຊິເອົາໄປຊຳ ໄປຊຳໄວ້ພີ່ນ້ອງ ຊຳແລ້ວກໍອົບໄວ້ ຈົນກວ່າຈະຕິດ ແລ້ວຈັ່ງມາໃສ່ຖົງ ຈັ່ງມາຂະຫຍາຍ. ອັນນີ້ມືນະດ້ານໆ ມືຂ້ອຍນະດ້ານແຮງ ແມ່ນ້ອງເຮັດວຽກຫຼາຍ ດ້ານຈົນແບບ ມືດ້ານ ດ້ານຈົນບໍ່ເປັນຕາເບິ່ງ. ດຽວຊິພາໄປເບິ່ງເພິ່ນຖາງຫຍ້າດອກກະຈຽວ ພີ່ນ້ອງ. ຂ້ອຍໄດ້ຍິນເຂົາເຈົ້າເວົ້າວ່າ ໄອ້ທຸລຽນນະ ຄັນປູກເປັນຕົ້ນນະ ມັນຊິດູແລງ່າຍ ແບບວ່າເຮົາປູກຈາກມະເລັດນະ ປູກໄປເດີ. ບາດນີ້ນາງແຫຼະ ມື້ນັ້ນນາງຊື້ທຸລຽນມາກິນ ຈັກພັນຫຍັງແຫຼະ ບໍ່ແມ່ນ ຄືກາບບາງໆ ພູໃຫຍ່ໆດອກ ຄືຊິບໍ່ແມ່ນໝອນທອງດອກ ແຕ່ກະຊ່າງ ເປັນທຸລຽນເປັນຫຍັງກະຊ່າງມັນ ຂໍໃຫ້ເປັນທຸລຽນກິນເບິດ. ຂ້ອຍບໍ່ຄ່ອຍເລືອກ ຂ້ອຍວ່າແຊບເບິດ. ຂ້ອຍໄປໜີບໃນມັນໄວ້ແລ້ວມັນອອກ ມັນອອກແລ້ວຂ້ອຍກໍເລີຍໄປຫ້ອມ. ບາດນີ້ແຫຼະ ຂ້ອຍຄິດວ່າຂ້ອຍຊິດູແລໃນຮູບແບບຂອງຂ້ອຍ ວ່າຂ້ອຍໄດ້ຮູບແບບຂອງຂ້ອຍ ຄືຂ້ອຍເອົາແບບວ່າ ເອົາໄອ້ອິດອ້ອມຫັ້ນນະ. ດຽວຊິພາໄປເບິ່ງ ເລາະຕັດກິ່ງໄມ້ສີຂຽວຂ້ອຍພີ່ນ້ອງ ໄປເບິ່ງ ເວລາເລາະຖາງອັນນີ້ ຈ້າງເພິ່ນຖາງດອກກະຈຽວ ສ່ວນຫຍ້າອັນນີ້ກໍຂ້ອຍເປັນຄົນຖາງເອງ ຖາງນຳໃສ່ຝຸ່ນໄປນຳພີ່ນ້ອງເອີຍ. ນີ້ບໍ່ໄດ້ໃຫ້ມີຫຍ້າໃດ ນີ້ຖາງໄປນຳ ໃສ່ຝຸ່ນໄປນຳນີ້ ເລາະຖາງໃສ່ຝຸ່ນໄປນຳ. ນີ້ ອັນນີ້ເອົາຂີ້ໝູມາໃສ່ ກຳລັງອອກຍອດພີ່ນ້ອງ. ກຳລັງອອກຍອດເດີເຊົາ ຢ້ານເພຍລົງ ເຊົາຜົງໂລຍມາໂລຍໄວ້ກ່ອນ ຢ້ານເພຍລົງ ເພາະຕົ້ນນີ້ມັນເພຍມັກ. ອັນນີ້ກຳລັງອອກຍອດງາມ ຂີ້ໝູ ຂີ້ໝູມາໃສ່ ຈະໄດ້ງາມເລັວໆ. ຕົ້ນໄມ້ນີ້ ໃສ່ໃຫ້ເບິ່ງ ເມື່ອກີ້ມັນກໍເປັນສີບວມໆເນາະ ກໍເລີຍເອົາອັນນີ້ມາອ້ອມຊະ. ຊິລອງດູແລທຸລຽນຕົ້ນເບິ່ງພີ່ນ້ອງ. ເຂົາວ່າ ໄປເຫັນຫຼາຍຢູ່ ຫຼາຍເມັ້ນຫຼາຍຫຍັງ ເຂົາເວົ້າວ່າ ທຸລຽນຖ້າເຮົາປູກຈາກໄອ້ ອັນນີ້ນະ ເມື່ອກີ້ນີ້ຂ້ອຍຖາງຫຍ້າແຕ່ພີ້ ຖາງຫຍ້າພີ່ນ້ອງ ຖາງ ສ່ວນເພິ່ນໃຫ້ເພິ່ນຖາງດອກກະຈຽວ ຖາງນີ້ ເຫັນບໍ່ ຕົ້ນໝາກນາວເຮົາກຳລັງງາມ ຖາງເຮົາຊິເອົາຈຸລິນຊີມາຫົດ ຫົດແລ້ວກໍຊິເອົາຝຸ່ນ ເອົາຝຸ່ນມາໃສ່ນຳ ຊິຊື້ຝຸ່ນຈັກສອບໜຶ່ງ. ອັນນີ້ນະບໍ່ງາມຈັກເທື່ອຕົ້ນນີ້ ແຕ່ມັນກໍທັນໄດ້ສັດເນາະ. ອັນນີ້ກໍຫົກ ຫົກນະ ອັນນີ້ ພຸ້ນ ທາງໃນພຸ້ນກໍຮົກໆ ອັນນີ້ກໍກຳລັງງາມ ພີ່ນ້ອງ ຮັງບັກໃຫຍ່ ເຫັນບໍ່ພີ່ນ້ອງ ໃຫຍ່ໄວແຮງພຸ້ນ ໃຫຍ່ບັກຄັກໜຶ່ງ ປ້າ ນີ້ພີ່ນ້ອງ ຊິພາມາເບິ່ງ ກ່ອນຊິເຮັດຈັ່ງຊີ້ລະເດີ ຢ້ານມັນບວມກ່ອນມັນອອກດອກ ອັນນີ້ກໍເລີຍເອົາດິນມາຄູນນຳ ຂີ້ໝູມາໃສ່ນຳ ຖ້າເບິ່ງເດີພີ່ນ້ອງ ຄັນມັນອອກມາເປັນຕົ້ນໝາກທຸລຽນມາແລ້ວ ຊິດູແລເອົາ ຊິໄດ້ກິນບໍ່ໄດ້ກິນກໍຊ່າງມັນ ຊິດູແລເອົາແບບນີ້ ບໍ່ຕ້ອງຕອນ ບໍ່ຕ້ອງຫຍັງມັນ ເພາະວ່າອັນນີ້ໄດ້ໃສ່ເບິ່ງ ຂ້ອຍເອົາມາເໜັບໄວ້ຊື່ໆດອກ ເໜັບເຫຼັ້ນໆ ແລ້ວກໍວ່າມັນອອກແລ້ວຂ້ອຍຈັ່ງຊິດູແລເອົາ ໃສ່ເບິ່ງເດີ ນີ້ ອອກແລ້ວ ສອງຕົ້ນ ນີ້ ນີ້ພີ່ນ້ອງ ນີ້ເດ້ ອອກແລ້ວ ນີ້ສອງຕົ້ນ ທຸລຽນເຮົາ ຖ້າເບິ່ງວ່າມັນອອກຕົ້ນພຸ້ນແຫຼະພີ່ນ້ອງ ຖົມໄວ້ກ່ອນ. ເຫັນຄອມເມັນຫຼາຍຄອມເມັນ ເຫັນໄປເບິ່ງເຂົາເຈົ້າປູກທຸລຽນ ຫຍ້າ ອັນນີ້ຫຍ້າຂ້ອຍປູກເດ້ພີ່ນ້ອງນີ້ນະ ເພາະວ່າຫຍ້າໃບນີ້ຄັນມັນອອກແລ້ວມັນງາມ ມັນກໍເປັນວັດຊະພືດຄຸມນີ້ ຄຸມວັດຊະພືດນີ້ ເປັນຫຍ້າຄຸມວັດຊະພືດນີ້ ເພິ່ນໄດ້ອອກ ເພິ່ນຊິຄຸມ ອັນນີ້ຂ້ອຍປູກເລີຍນະ ປູກ ຖ້າໃຫ້ເພິ່ນອອກຈັກເທື່ອ ຫຍ້າອັນນີ້ຖົມເບິດແລ້ວ ຫຍ້ານະຂຽວເບິດແລ້ວພີ່ນ້ອງເອີຍ ພາຊົມນີ້ ຂຽວເບິດເລີຍ ຂຽວງາມຂະໜາດ ຈັກໜ້ອຍກໍຂຽວຂຶ້ນອີກເດ້ນີ້ ນີ້ ຕົ້ນໝາກພ້າວຂ້ອຍ ຄວາມງາມພີ່ນ້ອງເບິ່ງ ເຈົ້າເບິ່ງຕົ້ນໝາກພ້າວ ຂ້ອຍເອົາອັນ ໝາກກະທັນນະ ບໍ່ຕິດເດີ ອອກດອກຄັກບໍ່ຕິດ ເອົາຈຸລິນຊີມາຫົດກ່ອນ ດອກມັນເນົ່າເບິດ ບໍ່ຕິດ ຮອດບໍ່ຕິດໝາກ ຈຸລິນຊີມາຫົດ ຜົງໂລຍມາ ເອົາ ປະໄວ້ເບິ່ງວ່າຊິອອກໝາກຫຼາຍສ່ຳໃດ ຕົ້ນມັນງາມ ເອົາຈຸລິນຊີມາຫົດ. ຄືບໍ່ເຫັນເປັນໝາກ ດອກນະ ນີ້ກຳລັງຖາງໄດ້ເຄິ່ງໜຶ່ງພີ່ນ້ອງ ໃຫ້ເພິ່ນຖາງແລ້ວເພິ່ນກໍເຮັດຄັນຄູຖົມ ຂ້ອຍຊິເອົາຫວາດຝຸ່ນມາ ເອົາຝຸ່ນມາໂລຍໜ້ອຍໜຶ່ງ ແຕ່ບໍ່ໂລຍໃສ່ຕົ້ນດອກ ໂລຍຕົງກາງ ໂລຍບາງໆ ແລ້ວກໍຈັ່ງຊິເອົາອັນນີ້ ເອົາຂີ້ໝູ ຂີ້ງົວມາໂຮຍ ຂີ້ໝູຂີ້ງົວມາໂຮຍ ແລ້ວກໍຊິພັກທ່ຽງຢູ່. ນາງປູກ ປ້າ ຄັນມັນຂຶ້ນເປັນປ່າຄືຂອງສາວຫຼອຍນີ້ ບໍ່ຢາກພິຈາລະນາເລີຍພີ່ນ້ອງເອີຍ. ພຸ້ນ ສຸດເລັ່ງພຸ້ນ ສ່ຳຊິເກັບ ພຸ້ນ ສຸດພຸ້ນ. ຕົ້ນໄມ້ນະເລີ່ມອອກຍອດແລ້ວນີ້ ຕົ້ນລອງກອງຂ້ອຍອອກຍອດແລ້ວພີ່ນ້ອງ. ຕອນແລກຂ້ອຍຢ້ານບໍ່ຕິດນີ້ ອອກຍອດເລີຍ ຍອດເລີຍ. ຕົ້ນໝາກພ້າວ ຍອດ ຖ້າຕົ້ນໄມ້ໃຫຍ່ນີ້ ຄອງກໍຊິງາມອີກແບບໜຶ່ງ ມັນຊິເຫັນເປັນແບບຕົ້ນໄມ້ເນາະ. ຕົ້ນໝາກ ອັນນີ້ກໍງາມເບິດແລ້ວໄດ໋ນີ້ ເຫັນບໍ່ ລິນຈີ ນີ້ ນາງປູກຖີ່ເດ້ພີ່ນ້ອງ ຖີ່ ນາງລ້ຽງຫົວ ລ້ຽງຫົວ ນາງຊື້ມາ 10 ກິໂລເອີຍ ຫົວມັນ. ປີໜ້າເຮົາກໍຈະໄດ້ຂາຍຫົວມັນແລ້ວ ນີ້ ລຽງຕິດເລີຍ. ຄັນມັນຂຶ້ນເປັນກໍຂອງສາວຫຼອຍ ມັນກໍຊິລຽງ ລຽງ ລຽງ ນາງປູກລຽງນະພີ່ນ້ອງ. ປ້າ ງາມບໍ່? ຊິເອົາຝຸ່ນມາໂຮຍ ໂອ້ຍ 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 ປຸຍແລ້ວກະຊິເອົາຝຸ່ນທັບ ແລ້ວກະຊິເອົາເຟືອງມາທັບໄດ້ບັດນີ້. ຜູ້ ມັນຫາກະອອກມາຍັງນ້ອຍໆ ພີ່ນ້ອງ ບໍ່ທັນໄດ້ໃຫຍ່ ຈັກໜ້ອຍມັນໃຫຍ່ກ່ອນ. ຕົ້ນມັນໃຫຍ່ມັນຊິງາມດອກນີ້ ມັນກຳລັງງາມ ງາມຄັກ. ຕົ້ນໄມ້ລາວນະອອກຍອດງາມເບິດແລ້ວພີ່ນ້ອງເອີຍ. ເບິ່ງນີ້ ຄວາມວ່ານາງແພງຕົ້ນໄມ້ສ່ຳໃດ ໄດ້ເບິ່ງເອົາເດີພີ່ນ້ອງ. ແພງຕົ້ນໄມ້ສ່ຳໃດນະ ບໍ່ໃຫ້ມີຕົ້ນໄມ້ນັ້ນນະ ພວກເຫັນບໍ່? ນີ້ ການອ້ອມອິດນີ້ມັນດີ ດູແລຕົ້ນໄມ້ມັນດູແລງ່າຍນີ້. ນີ້ຕົ້ນມະກອກລາວກຳລັງຈະເປັນຫງ່າແລ້ວ. ຜົງໂລຍມາໂລຍໄວ້ ບໍ່ໃຫ້ມັນເປັນເພ້ຍ. ອັນນີ້ກະເລີ່ມແຕກຍອດແລ້ວ ໝາກໄຟຂ້ອຍເລີ່ມຕິດແລ້ວເນາະ. ຂ້ອຍຫາກະປູກ ລິ້ນຈີ່ຕົ້ນນີ້ໃຫຍ່ແລ້ວເດ້ນີ້ພີ່ນ້ອງ ເປັນພຸ່ມໃຫຍ່ເລີຍ ຈັກໜ້ອຍກໍໄດ້ກິນ. ນີ້ ຕົ້ນໝາກໄຟຕົ້ນນີ້ກໍເລີ່ມອອກຍອດແລ້ວ ນີ້ເປັນອອກຍອດເປັນພຸ່ມເລີຍ. ນີ້ ອັນນີ້ກະໝາກທຸລຽນ ທຸລຽນ ອັນນີ້ມັນເປັນທຸລຽນອັນຕໍ່ກິ່ງເນາະ ຕໍ່ກິ່ງເດ້ ແຕ່ກະເລີ່ມອອກຍອດແລ້ວເດ້ ເລີ່ມແຕກຍອດແຕກໃບແລ້ວພີ່ນ້ອງ. ນີ້ ເລີ່ມເຫັນຍອດແລ້ວ ເລີ່ມເຫັນຍອດແລ້ວຈ້າ. ເບິ່ງແດ່ ບົ້ງກິນຕົ້ນໄຊເກົາຫຼີຂ້ອຍອີກແລ້ວພີ່ນ້ອງ. ຂ້ອຍບໍ່ຢາກສີດຢາເດ້ ແຕ່ວ່າຫັ້ນນະ ເຮົາປະໄວ້ກະ ປະແລ້ວແຫຼະ ບັດມັນແຕກຍອດໃໝ່ອອກມານີ້ ມັນກະຂຽວເຕັມທີ່ແລ້ວ ອອກກະໃບໜາເດ້ ຄືຕົວພຸ້ນນະ ບໍ່ແນມໄປນະ ບໍ່ເຫັນທີບເລີຍ. ຕອນແລກກະບົ້ງກິນນັ້ນແຫຼະ ຂຽວເຕັມເລີຍ. ເຮັດຊຸມຍັງບໍ່ໄດ້ເຮັດຢູ່ພີ່ນ້ອງເອີຍ. ນີ້ ເຫັນບໍ່ ທາງນີ້ນະ ທາງນີ້ຊິຖີ່ແດ່. ປ່າດອກກະຈຽວຂ້ອຍ ປີນີ້ຕົ້ນອັນນີ້ບໍ່ໃຫ້ອອກໝາກ ມີແຕ່ໃຫ້ອອກຍອດໃໝ່ໄປເລື້ອຍ ເພາະວ່າເຮົາປະມັນອອກໝາກ 2 ປີແລ້ວ ມັນຕົ້ນມັນບໍ່ໃຫຍ່ຫັ້ນນີ້. ບາດນີ້ພໍມັນເປັນດອກເປັນໝາກແລ້ວ ເຮົາກະປິດ ປິດ ນີ້ ມັນກະຊິເປັນຍອດອອກມາຊີ້. ຢາກໃຫ້ຕົ້ນມັນໃຫຍ່ເດ້ພີ່ນ້ອງ ຢາກໃຫ້ມັນເປັນໝາກ. ຕົ້ນໝາກກ້ຽງເຮົາກະ ໜ້ອຍກະຊິຖາງຫຍ້າມາຮອດນີ້ ເປັນຕົ້ນໝາກກ້ຽງ. ໂອ້ ເຮົາກະມາສັງເກດເບິ່ງໃນບົ້ງນະ ຫຼາຍແຮງ ຊິໄດ້ສີດອີ່ຫຼີບໍ່ນີ້ນະ. ໄປຫາແນວມາສີດກ່ອນເດີ ບົ້ງຊິກິນເປັນກ້າງກ່ອນ ຊິບໍ່ງາມ. ນີ້ແຫຼະພີ່ນ້ອງ ພາຊົມບັນຍາກາດ ມີການປ່ຽນແປງ. ໂຕນີ້ກຳລັງງາມທາງນີ້ນະ ໃກ້ນ້ຳ ນ້ຳສີດ. ເຫດຜົນທີ່ໃສ່ສະປຣິງເກີກໍຍ້ອນອັນນີ້ແຫຼະພີ່ນ້ອງຈ້າ. ແກ້ວຈອມ ຄິດຮອດອຳມາລາເດ້. ນີ້ອອກຍອດແລ້ວເດ້ ຕົ້ນໝາກອັນນີ້ຫັ້ນນະ ອັນນີ້ແຕກຍອດເຕັມເລີຍ. ຖ້າເບິ່ງມັນຊິງາມສ່ຳໃດ ຂັງຄັກປານນີ້. ຊິຝາກບັນຍາກາດໄວ້ສ່ຳນີ້ລະພີ່ນ້ອງຈ້າ. ສະບາຍດີເດີ ພວກເຮັດທາງ ເຮັດວຽກລະອຽດ.